ܣܦܪܐ ܕܡܙܡܘܪ̈ܐ، ܡܙܡܘܪܐ 85. ܒܣܡ ܠܗ ܠܘܟ ܡܪܝܐ ܒܐܪܥܘܟ، ܡܘܕܥܪܘܟ ܝܚܣܝܪܘܬܐ ܕܝܥܩܘܒ. ܫܒܝܩ ܠܘܟ ܥܘܠܐ ܕܛܝܦܘܟ، ܟܘܣܐ ܠܘܟ ܟܠܗ ܚܛܝܬܝܗܝ. ܡܘܥܒܪܘܟ ܟܠܗ ܚܡܬܘܟ، ܡܘܕܥܪܐ ܠܘܟ ܓܢܘܟ ܡܢ ܚܡܬܐ ܕܟܪܒܘܟ. ܡܕܥܪܢ ܐܠܗܐ ܕܦܘܪܩܢܢ، ܘܒܛܠ ܡܚܘܬܘܟ ܠܟܣܠܢ. ܗܐ ܠܥܠܡ ܒܬ ܟܪܒܬ ܥܠܢ، ܡܓܪܫܬ ܚܡܬܘܟ ܠܕܪܐ ܘܕܪܐ؟ ܐܢܬ ܠܐ ܕܥܪܬ ܡܚܬ ܠܢ ܘܛܝܦܘܟ ܚܕܝ ܒܝܘܟ؟ ܡܚܙܝ ܠܢ ܡܪܝܐ ܫܦܩܬܘܟ، ܘܦܘܪܩܢܘܟ ܝܗܒܬ ܠܢ. ܒܬ ܫܡܥܢ ܡܘܕܝ ܗܡܙܡ ܐܠܗܐ ܡܪܝܐ، ܣܒܒ ܕܒܬ ܗܡܙܡ ܫܠܡܐ ܥܡ ܛܝܦܗ ܘܥܡ ܙܕܝܩ̈ܘܗܝ، ܘܠܐ ܕܥܪܝ ܠܐܚܡܩܘܬܐ. ܗܐ، ܩܘܪܒܐ ܝܠܗ ܠܙܕܘܥ̈ܗ ܦܘܪܩܢܗ، ܠܫܪܝܐ ܐܝܩܪܐ ܒܐܪܥܢ. ܫܦܩܬ ܘܣܪܣܬܘܬܐ ܬܦܝܩ ܠܗܘܢ، ܙܕܝܩܘܬܐ ܘܫܠܡܐ ܢܫܝܩ ܠܗܘܢ. ܣܪܣܬܘܬܐ ܡܢ ܐܪܥܐ ܟܐ ܡܓܝܢܐ، ܘܙܕܝܩܘܬܐ ܡܢ ܫܡܝܐ ܚܝܪܐ. ܐܘܦ ܡܪܝܐ ܒܬ ܝܗܒܠ ܛܒܬܐ، ܘܐܪܥܢ ܒܬ ܝܗܒܐ ܡܚܨܘܠܗ. ܙܕܝܩܘܬܐ ܩܡܗ ܒܬ ܐܙܠܐ، ܘܒܬ ܡܬܒ ܠܐܘܪܚܐ ܦܣܥܝܬ̈ܗ.